ܬܢ ܐܬܘܪ̈ܝܐ ܩܕ ܒܕܝܪܐ ܝܬܘܢ ܥܡܢ، ܗܘܝܬܘܢ ܪܒܐ ܒܣܝܡ̈ܐ. ܓܘ ܣܗܡܐ ܬܪܝܢܐ ܕܚܘܪܙܢ، ܐܘ ܕܦܚ ܠܗܘܢ ܒܣܝܡ̈ܐ ܗܘܝܬܘܢ ܩܐ ܕܐܗܐ ܙܡܪܬܐ ܪܒܐ ܫܦܝܪܬܐ ܕܡܘܩܪܒܐ ܠܗܘܢ ܩܐ ܕܝܝ. ܐܕܝܘܡ ܩܘܒܠܝ ܚܕ ܩܪܝܬܐ ܕܚܕ ܡܠܠܐ ܝܢ ܬܠܝܦܘܢ ܡܢ ܕܟܬܘܪ ܪܘܢ ܣܘܣܟ، evangelist ܐܡܪܝܟܝܐ، ܕܗܘܝ ܗܡܙܘܡܐ ܒܘܬ ܕܝܗ ܗܐ ܡܢ ܬܪܝ ܫܢ̈ܐ ܕܥܒܪ ܕܝܗܘܐ ܟܬܝܒܐ ܐܗܐ ܟܬܒܐ The Assyrian Prophecy، ܕܪܒܐ ܡܢܘܟܘܢ ܩܘܒܠܘܬܘܢ. ܐܗܐ ܕܟܬܘܪ ܪܘܢ ܣܘܣܟ ܗܘܐ ܠܗ ܚܕ ܚܒܪܐ ܫܪܝܪܐ ܩܐ ܕܝܝ، ܐܢ ܬܪܝ ܫܢ̈ܐ ܘܦܠܓܐ ܐܚܪܝܐ، ܐܡܝܢܐܝܬ ܐܝܬ ܗܘܐ ܠܝ ܝܠܬܐ ܫܩܠܬܐ ܣܒܒ ܥܕܢܐ ܬܟܪܝܬܘܢ، ܪܘܢ ܣܘܣܟ ܐܝܡܢ ܐܗܐ ܟܬܒܐ ܦܘܪܩ ܠܗ ܘܫܘܪܐ ܠܗ ܙܒܘܢܗ، ܪܒܐ ܡܢ ܐܬܘܪ̈ܝܐ ܕܝܢ ܝܕܝܥܐ ܗܘܐ ܒܗܡܙܡܝܬ̈ܐ ܕܪܘܢ ܣܘܣܟ ܕܝܗܘܐ ܦܠܚܐ ܩܐ ܩܘܝܡܐ ܕܐܘܡܬܐ ܐܬܘܪܝܬܐ، ܫܡܐ ܕܟܬܒܐ The Prophecy، ܩܪܢ ܩܐ ܕܝܘܟܘܢ، ܐܡܪܝܟܝܐ، evangelist ܐܡܪܝܟܝܐ، ܡܘܕܝ ܓܪܘܒܐ ܒܟܬܒܐ ܕܐܗܐ ܟܬܒܐ ܥܒܕ ܗܘܐ. ܐܡܪܐ The Assyrian Prophecy, a betrayed and broken nation destined to rise anew from the martyrs' blood. ܗܘ ܟܘܢܝܐ ܟܠܢܝܐ. ܝܥܢܝ ܢܒܝܘܬܐ ܕܐܫܘܪ̈ܝܐ، ܚܕܐ ܐܘܡܬܐ ܚܝܢܘܬܐ ܥܒܝܕܬܐ ܥܠܗ ܝܢ betrayed، ܚܕܐ ܐܘܡܬܐ ܫܡܝܛܬܐ، ܐܝܢܐ ܐܝܬ ܠܗ ܚܕ ܕܥܬܝܕ ܒܬ ܩܝܡܐ ܐܗܐ ܐܘܡܬܐ ܚܕܝܬܐܝܬ ܒܐܘܪܚܐ ܕܕܡܐ ܕܣܗܕ̈ܐ. Holy Jesus. ܠܐ ܒܘܠܝ. ܙܝܙܝ ܗܡܙܡܬܐ ܫܦܝܪܬܐ ܕܕܟܬܘܪ ܪܘܢ ܣܘܣܟ. The Assyrian Prophecy, a betrayed and broken nation destined to rise anew from the martyrs' blood. ܢܝܫܐ ܕܩܪܝܬܘܢ ܩܐ ܕܝܗ ܐܕܝܘܡ ܗܡܙܘܡܐ ܒܘܬ ܕܐܗܐ ܟܬܒܐ ܕܝܝ ܕܝܠܗ ܩܘܒܠܗ ܐܗܐ ܟܬܒܐ. ܐܫܘܪ ܐܠܗܐ ܚܝܐ ܐܚܝܕ ܟܠ. Ashur, the one and the only living God. ܪܒܐ ܚܩܪܐ ܒܕܐܗܐ ܟܬܒܐ. ܒܫܗܪܘܬܐ ܠܐ ܝܘܢ ܒܣܦܪܐ ܗܕܟܐ ܚܩܪܐ ܝܗܒܠܗ ܩܐ ܕܝܝ. ܐܡܪܐ Sargon, I'm still reading your book. ܙܐ ܟܡܐ ܓܗ̈ܐ ܩܪܝܘ ܠܗ ܒܡܬܚܐ ܕܐܢܝ ܝܪ̈ܚܐ ܕܥܒܪ. ܒܠܐ، I'm still reading book. ܐܡܝܪܗ ܩܐ ܕܝܝ there's a wealth of information in it that I didn't know about it. ܐܡܝܪܗ ܚܕܐ ܓܗܐ ܐܚܪܬܐ ܒܩܪܝܐ ܝܘܢ، ܐܝܡܢ ܦܪܩ ܠܝ ܡܢܗ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܩܪܢܘܟ ܣܒܒ I'm gonna write about your book. ܐܡܝܪܝ ܩܐ ܕܝܗ, what do you see in my book? ܐܡܝܪܗ everything that I know. ܣܒܒ ܐܡܪܐ ܓܘ ܕܐܗܐ ܟܬܒܐ ܡܘ ܟܬܝܒܐ؟ ܐܢܐ ܟܬܝܒܐ ܝܘܢ ܗܩܝܬܐ ܕܐܘܡܬܐ ܐܬܘܪܝܬܐ ܕܦܝܫܬܐ ܙܠܡܬܐ ܥܠܗ ܐܢܝ ܟܡܐ ܕܪ̈ܐ. ܒܘܬ ܢܗܩܘܬܐ ܕܦܝܫܬܐ ܥܒܝܕܬܐ ܥܠ ܥܡܐ ܐܫܘܪܝܐ، ܠܦܘܕܡܐ ܕܐܫܘܪ ܘܗܝܡܢܘܬܐ ܫܪܝܪܬܐ ܕܐܒܗ̈ܬܢ ܩܕܡܝ̈ܐ. ܩܕ ܐܫܘܪ ܝܗܘܐ ܫܪܝܪܐܝܬ ܐܠܗܐ ܐܚܝܕ ܟܠ، ܝܗܘܐ ܐܠܗܐ ܕܐܠܗ̈ܐ. ܐܕܝܐ ܦܝܫܬܐ ܟܬܝܒܬܐ ܓܘ ܡܙܡܘܪ̈ܐ ܘܓܘ ܪܒܐ ܟܬܒ̈ܐ ܕܐܘܪܝܬܐ ܕܝܠܗ ܓܘ ܐܝܕܐ ܕܝܢ. So ܐܢܐ ܡܣܠܐ ܩܪܝܐ ܠܗ. ܣܒܒ ܓܘ ܕܐܗܐ ܟܬܒܐ ܕܚܙܝܬܘܢ ܐܢ ܡܢܘܟܘܢ ܩܘܒܠܘܢ، ܟܠ ܡܢܕܝ ܕܝܠܗ ܐܣܝܪܐ ܒܕܐܢܝ ܢܗܩܘܝܬ̈ܐ، ܐܝ conspiracy ܕܝܗܘܕܝ̈ܐ، ܓܪ̈ܝܟܝܐ، ܥܒܝܕܐ ܠܗ ܒܪܫ ܐܘܡܬܐ ܐܬܘܪܝܬܐ، ܝܥܢܝ ܒܚܕܟܡܐ ܗܡܙܡܝܬ̈ܐ ܩܕܝܡ̈ܐ. ܐܢܐ ܡܘܕܟܪܢ ܓܘ ܕܐܗܐ ܟܬܒܐ. ܗܐ ܒܣܝܡܐ ܕܟܬܘܪ ܪܘܢ ܣܘܣܟ، ܩܐ ܕܐܗܐ ܐܝܩܪܐ ܐܪܘܡ ܪܡܐ ܕܝܗܒܠܗ ܩܐ ܕܝܝ. ܝܥܢܝ ܡܘܒܝܢܐ ܩܐ ܕܝܝ ܡܢ ܗܡܙܡܝܬ̈ܗ ܩܕ ܐܗܐ ܟܬܒܐ ܟܪ ܓܘܪܐ ܥܒܝܕܐ ܠܗ ܥܠܗ. ܗܠܒܬ ܪܘܢ ܣܘܣܟ ܐܢ ܩܪܝܬܘܢ ܠܗ ܐܗܐ ܟܬܒܐ ܕܝܗ، The Assyrian Prophecy، ܗܘܝܐ ܝܠܗ ܒܡܬܚܐ ܫܢ̈ܐ ܕܥܒܪ ܪܒܐ ܚܒܪ̈ܘܬܐ. ܚܕ ܬܪܝ ܩܫܝܫ̈ܐ ܕܐܬܘܪ̈ܝܐ ܒܟܬܒܐ ܠܗ ܓܘ ܕܐܗܐ ܟܬܒܐ، ܗܘܝܐ ܠܗ ܚܒܪܐ ܕܚܕ ܬܪܝ ܩܫܝܫ̈ܐ ܕܐܫܘܪ̈ܝܐ. ܐܝܢܐ ܡܒܝܘܢܐ ܝܠܗ ܩܐ ܕܝܝ ܡܢ ܗܡܙܡܝܬ̈ܐ ܕܝܗ ܗܡܙܘܡܐ، ܩܕ ܐܢܝ ܩܫܝܫ̈ܐ ܕܝܢ، ܝܥܢܝ ܐܢܝ ܕܝܢܐ ܬܦܝܩܐ ܒܝܗ، ܫܪܝܪܘܬܐ ܕܐܘܡܬܐ ܐܬܘܪܝܬܐ ܠܐ ܝܢܐ ܐܡܝܪܐ ܩܐ ܕܝܗ. ܣܒܒ ܐܢܝ ܗܡܙܡܝܬ̈ܐ ܡܢ ܝܢܐ ܐܚܟܝ ܓܘ ܓܓܠܐ ܥܕܬܢܝܐ. ܕܡܒܝܘܢܐ ܩܐ ܕܝܝ ܐܢܐ ܩܫ̈ܐ، ܝܢ ܠܐ ܝܕܥܝ ܗܘܐ ܗܝܟ ܡܢܕܝ ܒܬܫܥܝܬܐ ܕܐܘܡܬܢ، ܝܢ ܚܘܫܡܐ ܗܘܐ ܓܢܗ. So ܐܡܪܝ ܩܐ ܕܝܗ، ܐܡܪܝ ܐܢܐ ܡܢܕܝ ܐܢܐ ܕܝܢ ܟܬܝܒܐ ܠܐܟܐ، ܠܐ ܝܢܐ ܕܝܝ. ܐܝܟ ܒܚܙܝܐ ܝܘܬ ܐܢܐ ܐܝܡܢ ܒܟܬܒܢ ܚܕ ܡܡܪܐ ܚܕ ܝܗܒܠܢ reference. ܡܢܝ ܡܘܕܝ ܝܠܗ ܐܡܝܪܐ ܒܘܬ ܐܘܡܬܐ ܐܬܘܪܝܬܐ ܓܘ ܬܫܥܝܬܐ ܕܥܒܪ ܕܐܘܡܬܢ ܘܟܠ ܡܢܕܝ ܕܐܟܝ ܝܠܗ ܫܪܝܪܐ. ܐܡܪ ܩܐ ܕܝܝ yes. ܐܡܪ ܡܒܝܘܢܐ ܝܠܗ ܩܐ ܕܝܝ ܩܕ ܐܢܬ ܡܘܪܐ ܕܪܒܐ ܥܕܢܐ ܝܪܝܟܬܐ ܕܐܢܐ research ܥܒܝܕܐ ܝܘܬ ܐܘܐ ܟܬܒܐ. ܐܡܪܝ for sure. ܐܡܪܝ ܐܢܐ ܩܘܪܒܐ ܠܬܠܬܐ ܐܪܒܥܐ ܫܢ̈ܐ ܡܘܪܢ ܠܐܗܐ ܟܬܒܐ ܟܬܝܒܐ ܝܘܢ. ܘܐܡܪܝ ܩܐ ܕܝܗ ܕܐܢܐ ܗܡܙܡܝܬ̈ܐ ܕܝܢܐ ܓܘ ܕܐܗܐ ܟܬܒܐ ܠܐ ܝܢܐ ܕܝܝ. ܒܚܙܝܐ ܝܘܬ ܓܘ ܟܠ ܦܬܐ ܐܡܪܢ ܚܕ ܡܢܕܝ، ܡܙܒܘܛܢ ܗܝܝܘܬܐ ܕܐܘܡܬܢ ܐܫܘܪܝܬܐ، ܫܡܢ ܐܫܘܪܝܐ. ܡܙܒܘܛܢ ܓܘܗ ܐܫܘܪ ܐܠܗܐ ܝܗܘܐ ܐܠܗܐ ܐܚܝܕ ܟܠ، ܝܗܘܐ ܗܘ ܐܠܗܐ ܩܕܡܝܐ، ܘܗܪ ܝܠܗ ܗܘ ܐܠܗܐ ܕܝܚ ܕܝ ܒܣܓܕܐ ܐܠܗ. ܐܝܢܐ ܐܝܡܢ ܐܡܪܢ ܚܕ ܡܢܕܝ ܡܙܒܘܛܘܢ. ܡܢ ܠܘܚ̈ܐ ܕܐܬܘܪ̈ܝܐ، ܡܚܙܝܘܢ ܩܐ ܕܝܘܟ ܟܬܝܒ̈ܬܐ ܥܠ ܠܘܚ̈ܐ ܕܐܬܘܪ̈ܝܐ ܩܕܡܝ̈ܐ، ܝܢ ܙܐ ܐܢܐ archaeologists ܡܘܕܝ ܝܢܐ ܗܡܙܘܡܐ، ܐܢܐ scientists ܡܘܕܝ ܝܢܐ ܗܡܙܘܡܐ ܒܘܬ ܚܕ ܕܐܢܐ ܕܪܐ ܐܚܪܝܐ ܒܘܬ ܐܘܡܬܐ ܐܫܘܪܝܬܐ. ܩܘܠܐ ܩܐ ܕܝܝ، ܐܡܪܗ I'm reading, I'm fascinated ܒܕܐܗܐ book ܕܝܘܟ. ܐܢܐ ܗܪ ܝܢ ܚܒܪ̈ܢܐ ܕܪܒܝ ܥܒܕܝܫܘܥ ܡܠܟܐ ܘܐܚܪ̈ܢܐ ܕܝܢܐ ܩܪܝܐ ܡܢ ܐܬܪܐ ܕܒܕܢܪ ܕܝܢܐ ܬܪܓܘܡܐ ܟܬܒܐ ܕܝܝ. ܟܠ ܕܝܠܗ ܬܪܓܘܡܐ ܐܢܐ ܕܝܢܐ ܟܬܒܐ ܕܝܝ، ܗܕܟܐ ܗܡܙܡܝܬ̈ܐ ܗܡܙܘܡܐ ܝܢܐ ܡܢܝ. ܐܢܐ ܗܡܙܡܝܬ̈ܐ ܠܐ ܐܡܪܐ ܩܐ ܕܝܘܟ ܩܐ ܙܒܢܝܬܘܢ ܠܐܗܐ ܟܬܒܐ ܡܢܝ ܚܕܝܬܐ، ܠܐ، ܐܘܐ ܟܬܒܐ ܚܘܪܝܐ ܫܕܪܘܢ ܘܒܘܫ ܫܕܪܢ ܚܘܪܝܐ ܩܐ ܟܠ ܡܢ ܕܛܠܒ ܗܘܝ ܠܗ. ܕܝܢܐ ܕܐܘܐ ܕܝܢܐ ܬܪܓܘܡܐ ܕܝܗ، ܦܪܝܩܐ ܝܠܗ ܡܢ ܬܪܓܡܬܗ ܒܠܫܢܐ ܐܬܘܪܝܐ، ܒܠܫܢܐ ܥܪܒܝܐ. ܐܚܟܝ ܒܣܦܪܐ ܝܢܐ ܡܢܝ ܩܕ ܐܢܐ ܫܟܠܐ، original ܫܟܠܐ ܕܝܢܐ ܓܘ ܕܐܗܐ ܟܬܒܐ ܫܕܪܢܗ ܩܐ ܕܝܗ، ܣܒܒ ܫܩܠܬܐ ܫܟܠܐ ܡܢ ܓܘ ܕܐܗܐ ܟܬܒܐ ܛܒܥܬܐ ܓܘ ܕܗܘ ܚܕܬܐ ܒܠܫܢܐ ܥܪܒܝܐ ܘܐܬܘܪܝܐ ܠܐ ܡܒܝܢܝ ܪܒܐ ܠܚܘܡܐ. So original picture ܛܠܝܒܐ ܝܢܐ ܡܢܝ. ܘܐܢܐ ܩܘܕܡܐ، ܐܢܐ ܘܐܝܘܢ ܒܬ ܦܠܚ ܥܠ computer ܩܕ ܐܢܐ ܫܟܠܐ ܦܝܫܝ ܫܘܕܪܐ ܩܐ ܕܝܗ، ܐܢ ܚܕܬܐ ܘܐܢ original ones ܒܬ ܦܝܫܝ ܫܘܕܪܐ ܩܐ ܕܝܗ. So ܚܕ ܓܗܐ ܒܛܥܢܬܐ ܡܢܬܐ ܡܢ ܐܚܘܢܢ ܕܟܬܘܪ ܪܢ ܣܘܣܟ، ܐܘ evangelist ܕܝܐ ܓܘ ܐܡܪܝܟܐ. ܕܐܢܐ ܚܒܪ̈ܢܐ ܕܪܡܪܡܐ ܐܡܝܪܐ ܠܗ ܩܐ ܕܝܝ، ܘܝܗܒܠܗ ܩܘܠܐ ܩܐ ܕܝܝ ܐܝܟ ܡܕܟܘܪܢ، ܩܕ ܡܢܕܪܫ ܒܬ ܗܘܝ ܠܗ ܗܡܙܡܬܐ ܡܢܝ، ܒܕܬܐ ܕܩܘܪܒܐ، ܘܐܡܝܪܗ ܐܢܐ ܒܬ ܟܬܒܢ ܒܕܐܗܐ ܟܬܒܐ ܕܝܘܟ. ܟܬܒ ܟܬܒܐ ܩܐ ܕܐܢܐ ܚܒܪ̈ܘܬܐ ܘevangelist ܐܚܪ̈ܢܐ ܠܐܟܐ ܓܘ ܐܡܪܝܟܐ، ܘܐܢܐ ܗܡܘܢܢ ܩܐ ܐܢܫ̈ܐ ܕܝܕܥܝ ܠܗ ܘܒܬ ܟܬܒ ܒܕܐܗܐ ܟܬܒܐ ܕܝܝ. ܒܕܐܗܐ ܟܬܒܐ ܕܝܝ ܚܕ ܡܢܕܝ ܐܚܪܢܐ ܒܥܝܢ ܐܡܪܢ. ܗܘ ܡܢܕܝ ܒܘܫ ܓܘܪܐ ܘܩܐ ܕܝܝ ܪܒܐ ܫܦܝܪܐ، ܡܙܒܛܢ ܓܘ ܕܐܗܐ ܟܬܒܐ ܓܢܒܪܘܬܐ ܕܐܘܡܬܐ ܐܫܘܪܝܬܐ، ܓܢܒܪܘܬܐ ܕܐܒܗ̈ܬܢ ܩܕܡܝ̈ܐ. ܟܕ ܟܠ ܐܢܐ ܠܟܐ، ܐܢܐ ܠܘܡܐ، ܐܢܐ ܒܘܚܬܢܐ، ܐܢܐ ܫܘܩܪܐ ܕܝܗܘܕܝ̈ܐ ܝܢ ܓܪ̈ܝܟܝܐ ܝܢ ܐܡܘܬ̈ܐ ܐܚܪ̈ܢܐ ܕܝܢܐ ܡܘܬܒܐ ܥܠ ܝܪܬܘܬܐ ܕܐܘܡܬܐ ܐܬܘܪܝܬܐ، ܥܠ Assyrian civilization، ܥܠ ܕܗܘ ܐܠܗܐ ܕܐܒܗ̈ܬܢ ܩܕܡܝ̈ܐ ܗܘܡܢܗ ܒܝܗ، ܐܝܢܐ ܟܠܗ ܕܘܓܠܐ. ܕܘܓܠܐ ܛܘܪܨܐ، ܫܘܦܪܢܐ، ܘܝܕܘܚ ܟܣܝܬܐ ܡܘܬܒܐ ܥܠ ܟܠ ܒܪܢܫܘܬܐ. ܘܡܢܕܝ ܒܘܫ ܚܝܠܢܐ ܝܗܘܐ، ܠܐܟܐ ܓܘ ܕܐܗܐ ܟܬܒܐ ܡܙܒܘܛܐ ܝܘܢ، ܩܕ ܗܝܡܢܘܬܐ ܕܐܒܗ̈ܬܢ ܝܗܘܐ ܚܕ ܗܝܡܢܘܬܐ ܕmonotheism. Monotheism ܡܥܢܝܐ ܗܝܡܢܘܬܐ ܒܚܕ ܐܠܗܐ. ܐܫܘܪ، ܐܠܗܐ ܚܝܐ، ܐܚܝܕ ܟܠ ܝܠܗ ܫܡܐ ܕܐܗܐ ܟܬܒܐ. ܓܘ ܕܐܗܐ ܟܬܒܐ ܐܚܟܝ ܚܕ ܡܡܪܐ ܒܩܪܢܘܟܘܢ. The monotheism nature of the ancient religion, the ancient Assyrian religion, can be seen in prayers of the Assyrian kings who were called sons of God. One king stated, quote, "The angel of God is standing beside me. He is advising me in the battle." ܐܗܐ ܡܡܪܐ ܪܒܐ ܓܗ̈ܐ ܫܡܝܥܬܘܢ ܡܢܝ. ܐܘܐ ܡܡܪܐ ܠܐ ܝܢܐ ܟܬܝܒܐ. ܐܘܐ ܟܬܝܒܐ ܝܠܗ ܡܠܟܐ ܐܬܘܪܝܐ. ܕܐܡܪܐ ܝܠܗ ܓܘ ܟܬܒܗ، ܥܠ ܠܘܚܐ ܟܬܝܒܬܐ، ܩܡܬܐ ܐܢܐ ܐܡܪܢ ܩܕ ܗܝܡܢܘܬܐ ܒܚܕ ܐܠܗܐ، monotheism religion، ܦܐܫ ܚܙܝܐ ܓܘ ܟܬܝܒ̈ܬܐ ܕܡܠܟ̈ܐ ܕܐܬܘܪ̈ܝܐ. ܕܚܕ ܡܢܗ ܓܘ ܠܘܚܐ ܕܝܗ ܕܝܠܗ ܟܬܝܒܐ ܒܣܦܪܐ ܚܝܘܬܐ ܒܐܡܪܐ ܝܠܗ، ܘܐܢܝ ܡܠܟ̈ܐ ܕܐܬܘܪ̈ܝܐ ܦܝܫܐ ܝܗܘܘ ܩܪܝܐ ܒܪܘܢܐ ܕܐܠܗܐ ܒܥܡܐ ܐܫܘܪܝܐ. ܕܚܕ ܡܢܗ ܒܟܬܒܐ ܝܠܗ ܓܘ ܕܐܢܝ ܠܘܚ̈ܐ، ܒܐܡܪܐ ܡܠܐܟܐ ܕܐܠܗܐ ܕܘܠܗ ܟܠܝܐ ܠܕܦܢܝ، ܝܗܒܠܝ ܡܠܟܘܬܐ ܝܢ advice، ܕܐܟܝ ܐܢܐ ܥܒܪܢ ܓܘ ܕܐܗܐ ܦܠܫܐ. ܡܒܝܘܢܐ ܐܗܐ ܡܐܡܪܐ، ܘܐܢ ܡܐܡܪ̈ܐ ܐܚܪ̈ܢܐ ܕܟܬܝܒܐ ܒܝܕ ܐܢܐ ܟܪܠ ܕܐ evangelist ܣܘܪܢ ܣܘܣܟ. ܡܢܕܝܢ̈ܐ ܐܚܪ̈ܢܐ ܕܟܬܝܒܐ ܒܟܪܝܬܐ ܒܕܐܗܐ ܟܬܒܐ، ܝܠܗ ܨܠܘܬܐ ܕܐܫܘܪܒܢܝܦܠ، ܕܝܠܗ ܨܠܘܝܐ ܩܐ ܐܠܗܐ ܐܚܝ ܟܠ. ܐܗܐ ܨܠܘܬܐ ܥܒܝܕܬܐ ܗܘܐ ܟܪܠ editors Time magazine ܠܐܟܐ ܓܘ ܐܡܪܝܟܐ. ܓܘ ܫܢ̈ܐ ܕ50 ܕܕܪܐ ܕܥܒܪ، Time magazine ܗܠ ܐܕܝܐ ܝܠܗ ܓܘ ܐܝܬܘܬܐ، ܝܠܗ ܚܕ weekly magazine ܦܠܛܐ ܠܐܟܐ ܓܘ ܐܡܪܝܟܐ، ܒܠܟܐ ܐܕܝܐ ܝܠܗ monthly magazine، ܣܒܒ ܠܝܬ ܠܗ ܒܣ ܩܪܝܢܐ. ܓܘ Time magazine، ܓܘ ܫܢ̈ܐ ܕ50 ܕܕܪܐ ܕܥܒܪ، ܐܢܐ ܟܬܝܒܢ ܒܘܬ ܕܐܗܐ، ܕܐܟܝ Time magazine ܝܗܒܠ ܠܗ ܚܕ ܛܘܦܣܐ ܡܢ ܨܠܘܬܐ ܕܡܠܟܐ ܐܬܘܪܝܐ ܐܫܘܪܒܢܝܦܠ. Time magazine ܗܕܟܐ ܒܟܬܒܐ ܝܠܗ، ܘܟܬܝܒܢ ܓܘ ܕܐܗܐ ܟܬܒܐ ܕܝܝ. Time magazine wrote, quote, "The ancient Assyrians worshipped one God as we do today. In order to emphasize this point, one must read and appreciate this prayer of Ashurbanipal, the grand high priest, emperor of Assyria, and the pontiff of Nineveh in the 7th century BC." Time magazine ܠܐܟܐ ܓܘ ܐܡܪܝܟܐ ܓܘ ܫܢ̈ܐ ܕ50 ܕܕܪܐ ܕܥܒܪ، ܝܥܢܝ ܐܡܪܚ ܠܗ ܡܢ ܩܕܡ 70 ܫܢ̈ܐ، 73 ܫܢ̈ܐ ܡܢ ܩܕܡ ܗܕܝܐ. ܐܡܪܚ ܠܗ ܒܘܫ ܙܘܕܐ ܫܪܘܬܐ 80 ܫܢ̈ܐ ܡܢ ܩܕܡ ܗܕܝܐ. ܒܟܬܒܐ ܝܠܗ ܒܐܡܪܐ ܝܠܗ ܐܫܘܪ̈ܝܐ ܩܕܡܝ̈ܐ، ancient Assyrians، ܟܐ ܗܡܢܝ ܗܘܘ ܒܚܕ ܐܠܗܐ، ܐܝܟ ܕܐܚܢܢ ܐܕܝܘܡ ܗܡܘܢܐ ܒܚܕ ܐܠܗܐ. ܡܘ ܐܚܪܝ ܝܘܚ ܒܪܛܝܠ ܝܢ ܫܘܚܕܐ ܩܐ editor Time magazine ܐܗܐ ܡܢܕܝ ܐܡܪ ܗܘܐ ܠܗ، 80 ܫܢ̈ܐ ܡܢ ܩܕܡ ܗܕܝܐ، ܝܥܢܝ ܐܚܢܢ ܐܫܘܪ̈ܝܐ. ܒܐܡܪܐ ܩܕ ܐܚܢܢ ܗܘܚ in order ܩܕ ܝܕܥܚ ܐܗܐ ܡܢܕܝ ܕܐܡܝܪܢ ܝܠܗ ܫܪܝܪܐ ܩܕ ܐܫܘܪ̈ܝܐ ܩܕܡܝ̈ܐ ܣܓܕܝ ܗܘܘ ܠܚܕ ܐܠܗܐ ܐܚܝ ܕܟܠ، ܝܥܢܝ ܝܗܘܐ monotheistic, not polytheistic. ܣܒܒ ܐܢܝ ܕܟܐ ܗܡܢܝ ܒܪܒܐ ܐܠܗ̈ܐ ܩܪܝ ܠܗ religion ܕܝܗ polytheistic religion. ܐܝܢܐ monotheistic، mono ܝܥܢܝ one. ܒܐܡܪܐ ܩܕ، ܝܥܢܝ ܗܘܚ ܫܪܝܪܐ ܒܗܡܙܡܬܢ، ܩܕ ܐܫܘܪ̈ܝܐ ܝܗܘܐ ܣܓܕܢܐ ܕܚܕ ܐܠܗܐ، ܓܪܓ ܐܙܠܚ ܘܩܪܚ ܠܗ ܐܗܐ ܨܠܘܬܐ ܕܐܫܘܪܒܢܝܦܠ، ܕܝܗܘܐ pontiff of Nineveh، ܝܥܢܝ ܦܛܪܝܪܟܐ ܕܢܝܢܘܐ، ܐܘܦ ܙܐ ܝܗܘܐ emperor of Assyria، ܝܗܘܐ ܡܠܟ ܡܠܟܐ ܕܐܬܘܪ. ܕܐܗܐ ܨܠܘܬܗ ܟܐ ܨܠܝ ܗܘܐ ܓܘ ܕܪܐ ܕܫܒܥܐ ܡܢ ܩܕܡ ܡܫܝܚܐ. ܐܗܐ ܨܠܘܬܐ ܟܡܐ ܓܗ̈ܐ ܩܪܝܬܘܢ ܓܘ ܡܓܠܬ ܒܝܬ ܢܗܪܝܢ، ܒܡܬܚܐ ܕܐܢܝ 45 ܫܢ̈ܐ ܕܐܢܐ ܗܘܝܢ ܒܟܬܒܐ ܒܝܬ ܢܗܪܝܢ magazine، ܚܙܝܬܘܢ ܟܠ ܚܕܟܡܐ ܝܪ̈ܚܐ ܐܢܐ ܥܒܕܢ ܬܢܝܬܐ ܠܕܐܗܐ. ܣܒܒ ܐܢܐ ܡܙܒܛܢ ܗܘܐ ܩܐ ܐܫܘܪ̈ܝܐ ܘܩܐ ܐܚܪ̈ܢܐ ܕܩܪܝ ܗܘܘ ܠܗ ܒܝܬ ܢܗܪܝܢ magazine، ܩܕ ܝܒܐ ܕܘܩܘ ܚܕ break. ܐܗܐ ܡܠܟܐ ܐܫܘܪܝܐ ܕܘܠܗ ܝܗܒܠܢ ܚܕ ܛܘܦܣܐ ܕܗܝܡܢܘܬܐ ܫܪܝܪܬܐ ܕܐܒܗ̈ܬܢ، ܕܝܠܗ ܐܗܐ ܨܠܘܬܐ ܨܠܘܝܐ. Time magazine picked up ܐܗܐ ܨܠܘܬܐ ܕܐܫܘܪܒܢܝܦܠ ܘܟܬܒ ܠܗ ܚܕ article ܪܒܐ ܝܪܝܟܐ، ܐܢܐ ܗܠ ܐܕܝܐ ܚܘܡܝܐ ܝܠܗ article ܓܘ library ܕܝܝ. Time magazine ܥܒܕܐ ܝܠܗ ܬܢܝܬܐ ܠܕܐܗܐ ܨܠܘܬܐ ܕܐܫܘܪܒܢܝܦܠ. ܙܐ ܐܫܘܪܒܢܝܦܠ ܨܠܘܬܗ ܡܘܕܝ ܝܠܗ؟ ܗܘ father of All Creations. ܗܠܒܬ ܐܢܐ ܬܪܓܡܘܢ ܡܢ ܠܫܢܐ، ܡܢ ܐܬܘܬܐ ܕܨܨܐ ܠܫܢܐ ܐܬܘܪܝܐ ܠܫܢܐ ܐܢܓܠܣܢܝܐ. O Father of all creations, who watches over all things, all beings. O Lord, who determine the orbits of heavens and earth, whose command is not set aside, who holds fire and water and guides all souls. What God reaches thy perfection? Who is glorified in heaven? Thou alone art glorified. Who is exalted on earth? Thou alone art exalted. The word proclaimed in heaven, angels prostrate themselves. The word proclaimed on earth, the oracles kiss the ground. Thy word blows like a storm in the sky. Food and drink flows. Thy word settles down upon the earth. Vegetation grows up. Thy word spreads over the flock and cattle. Life increases. Thy word, who can comprehend it? Who is like unto thee, O Lord? There is none but thee, supreme in heaven, supreme on earth, O Lord of the exalted high ones. Thy word has no rival, thy divinity is beyond compare. ܐܢ ܡܢܘܟܘܢ ܦܪܡܝ ܠܫܢܐ ܐܢܓܠܣܢܝܐ، ܐܘܐ ܡܠܟܐ ܐܬܘܪܝܐ ܐܫܘܪܒܢܝܦܠ ܝܗܘܐ ܚܕ ܐܢܫܐ ܕܚܢܦܘܬܐ. ܐܝܐ ܨܠܘܬܐ ܟܡܐ ܓܗ̈ܐ ܫܡܝܥܬܘܢ ܓܘ ܡܪܥܝܬܐ ܕܝܢ، ܗܪ ܐܚܢܢ on an individual basis. ܕܓܘ ܐܫܘܪܒܢܝܦܠ ܒܐܡܪܐ ܝܠܗ: ܝܐ ܒܒܐ ܕܟܠ ܒܪܝܬܐ، ܕܓܫܩ ܠܟܠ ܒܪܢܫܘܬܐ، ܕܥܒܕ ܐܢܐ orbit، ܐܢܐ ܡܙܠܝܬ̈ܐ، ܐܢܐ ܦܠܝܛܐ ܓܘ ܫܡܝܐ ܘܓܘ ܐܪܥܐ ܕܦܠܝܛܐ ܕܝܢ، ܗܘ ܝ ܡܓܘܓ ܠܗܘܢ. ܝܥܢܝ orbits ܕܝܗ، ܩܨܐ ܐܗܐ ܦܠܝܛܐ ܕܝܢ ܩܪܚ ܠܗ ܐܪܥܐ، ܟܐ ܦܪܬܠ ܠܓܪܘܡܐ ܕܝܗ، axis ܕܝܗ. ܐܝܡܢ ܕܝܠܗ ܦܪܬܘܠܐ ܐܝܢܐ ܒܪܚܫܐ ܝܠܗ. ܝܥܢܝ ܐܪܥܐ ܕܝܢ ܠܐ ܝܠܗ ܟܠܝܬܐ ܒܚܕ ܕܘܟܐ. ܠܐ ܝܠܗ ܒܫܘ، ܐܒܠ ܒܦܠܚ ܠܗ ܚܕ ܚܒܪܐ ܐܚܪܢܐ. ܝܥܢܝ ܠܐ ܝܠܗ ܟܠܝܬܐ ܬܘܬܐ ܠܓܢܗ ܘܐܝܟ dormant، ܝܥܢܝ ܛܠܝܬܐ ܝܠܗ، ܡܚܝܬܐ ܝܠܗ ܕܠܓܐ، ܛܠܝܬܐ ܝܠܗ. ܐܦ ܦܠܝܛܐ ܕܝܢ ܐܪܥܐ، ܚܙܝܡܘܢ ܟܡܐ ܫܦܝܪܐ ܡܕܘܩܐ ܡܢ ܦܠܝܛܐ ܐܚܪܢܐ. ܘܦܠܝܛܐ ܒܘܫ ܫܦܝܪܐ ܓܘ ܕܐܗܐ universe ܕܝܢ ܝܠܗ ܐܪܥܐ، ܠܐ؟ ܐܝܢܐ ܗܘ ܠܐ ܝܠܗ ܟܠܝܐ ܒܢܘܫܗ ܬܡܐ، ܐܝܟ ܕܬܢܕܠ ܒܚܘܠܐ ܓܘ ܪܩܝܥܐ. ܠܐ. ܐܝܐ ܐܪܥܐ ܕܝܢ ܒܨܒܝܢܐ ܕܐܠܗܐ ܟܐ ܦܪܬܠ ܠܗ ܠ axis ܕܝܗ، axis ܕܝܗ ܝܠܗ، ܐܚܢܢ ܩܪܚ ܠܗ ܓܪܘܡܐ. ܐܢ ܓܫܩܝܬܘܢ ܠܐܪܥܐ، ܚܕ astronaut ܒܐܬܝܐ ܝܠܗ ܡܢ ܥܠܠ، ܓܫܘܩܐ ܝܠܗ ܒܠܐܪܥܐ، ܒܥܐ ܨܠܐ ܠܐܪܥܐ، ܒܚܙܝܐ ܠܗ ܕܘܢܝܐ ܠܐ ܝܠܗ ܬܘܬܐ ܪܫ ܓܢܗ، ܦܬܠܬܐ ܝܠܗ، ܓܢܝܬܐ ܝܠܗ ܠܚܕ ܓܒܐ ܗܕܟܐ. ܝܥܢܝ ܩܕܠܗ ܡܦܫܠܬܐ ܝܠܗ. ܡܢ ܩܕܠܗ ܕܝܠܗ ܡܦܫܠܬܐ ܗܠ ܕܗܘ ܓܒܐ ܐܚܪܢܐ ܕܐܪܥܐ ܝܠܗ ܗܘ axis، ܗܘ ܓܪܘܡܐ. ܝܥܢܝ ܐܝܟ ܕܚܕ ܓܘܬܐ ܫܩܠܬ ܠܗ، ܛܝܣܬ ܓܘܗ ܚܕ ܩܪܝܬܐ، ܡܢ ܥܠܠ ܗܠ ܠܬܚܬ، ܗܝ ܩܪܝܬܐ ܗܕܟܐ ܡܓܢܬ ܠܗ. ܐܗܐ ܓܢܝܬܐ ܕܐܪܥܐ ܕܝܢ ܟܐ ܡܝܬܝܐ ܠܗܘܢ ܐܢܐ ܐܩܡܐ ܦܪܝܫܐ، season ܦܪܝܫܐ. ܣܒܒ ܐܗܐ ܦܪܬܠܬܐ ܕܐܪܥܐ ܥܠ ܓܢܗ ܘܒܪܚܫܐ ܝܠܗ، ܐܝܟܐ ܝܠܗ ܒܪܚܫܐ؟ ܒܪܚܫܐ ܝܠܗ ܩܕ ܚܕܪܐ ܡܚܝܐ ܠܗ ܚܦܪܐ ܡܪܙܒܢܐ ܫܡܫܐ. ܐܝܡܢ ܐܪܥܐ ܕܝܢ ܦܪܬܘܠܐ ܘܒܪܚܫܐ ܝܠܗ، ܡܛܝܐ ܩܘܪܒܐ ܠܫܡܫܐ، ܝܗܘܐ ܐܩܡܐ ܕܩܝܛܐ ܘܐܩܡܐ ܕܬܫܪܝܐ. ܠܐ، ܐܩܡܐ ܕܒܢܝܣܢ ܘܐܩܡܐ ܕܬܫܪܝܐ. ܥܕܢܐ ܚܡܐ ܠܐ ܝܗܘܐ ܐܠܗ، ܠܐ، ܠܐ، ܚܡܐ ܝܗܘܐ. ܚܡܐ ܒܝܪܚܐ ܕܢܝܣܢ ܘܗܠ ܝܪܚܐ ܕܩܝܛܐ، ܫܡܫܐ ܕܝܠܗ ܩܘܪܒܐ، ܐܪܥܐ ܕܝܠܗ ܩܘܪܒܐ ܠܫܡܫܐ، ܗܝ ܥܕܢܐ ܟܐ ܫܪܐ ܐܩܡܐ ܕܒܢܝܣܢ، ܒܫܪܐ ܒܪܕܐ ܐܩܡܐ ܕܩܝܛܐ. ܝܕܥܬܘܢ ܟܡܐ ܚܡܐ ܝܠܗ، ܣܒܒ ܙܗܪܝܪ̈ܐ ܕܫܡܫܐ ܒܘܫ ܩܘܪܒܐ ܝܢܐ ܠܐܪܥܐ. ܫܡܫܐ ܡܘ ܝܗܘܐ؟ ܝܗܘܐ ܬܪܝ ܡܢܕܝܢ̈ܐ. ܫܘܩܐ ܝܢ ܒܗܪܐ ܘܫܚܘܢܬܐ. ܠܐ؟ ܬܪܝ ܩܢܘܡ̈ܐ ܓܘ ܚܕ ܟܝܢܐ ܠܡܕܐ ܡܘܓܒܐ. ܘܐܝܡܢ ܩܪܒܢܐ ܥܠܘܗ ܝܗܘܐ ܒܢܝܣܢ ܘܩܝܛܐ، ܐܝܡܢ ܪܚܩܢܐ ܡܢܗ، ܣܒܒ ܚܕܪܬܐ ܕܐܪܥܐ ܠܫܡܫܐ ܝܠܗ ܡܝܩܪܐ ܝܠܗ، ܝܠܗ ܡܚܒܝܬܐ. ܝܪܚܐ ܗܠ ܡܛܝܐ ܠܫܡܫܐ ܒܪܕܐ ܡܚܐ ܚܕ ܦܪܡܐ ܙܒܢܗ، ܝܪܚܩܢܐ ܐܪܥܐ ܡܢ ܫܡܫܐ. ܐܝܡܢ ܪܚܩܢܐ ܡܢܗ ܝܗܘܐ ܝܪܚܐ ܕܬܫܪܝܢ ܘܝܪܚܐ ܕܣܬܘܐ. So ܠܐܟܐ ܐܫܘܪ ܒܢܝܦܠ ܒܝܕܥܝܐ ܝܠܗ ܩܕ ܐܠܗܐ ܝܠܗ ܒܪܝܐ ܐܢܐ ܫܡܫܐ ܘܐܪܥܐ ܘܐܢܐ ܦܠܝ̈ܛܐ. ܡܗܕܐ ܒܐܡܪܐ ܝܠܗ، O Father of all creation، ܒܒܐ ܕܟܠ ܒܪܝܬܐ، ܕܓܫܩ ܥܠ ܟܠ ܒܪܢܫܘܬܐ ܕܠܐ ܬܦܘܬ. ܐܗܐ ܝܠܗ ܗܘ ܐܠܗܐ، ܗܘ determine ܝܗܘܐ، ܝܥܢܝ ܩܛܥ ܒܚܝܠܗ ܐܢܐ ܦܪܬܠܝܬܐ ܕܐܢܐ ܦܠܝ̈ܛܐ، ܡܪܙܒܢܐ ܫܡܫܐ، ܐܢ ܓܘ galaxies ܐܚܪܢܐ ܐܢܝ ܦܪܬܠܝ ܡܪܙܒܢܐ ܠܐ ܡܕܥ ܡܘܕܝ ܦܪܬܠܝ ܬܡܐ. ܐܢܐ ܩܛܥܬܐ ܝܬܐ ܒܐܠܗܐ ܥܒܝܕܐ ܝܠܗ ܩܛܥܬܐ. ܐܝܡܢ ܚܕ ܦܠܝܛܐ ܒܬ ܓܘܓ ܡܢ ܕܐܗܐ ܕܘܟܐ ܒܬ ܐܙܠ ܕܘܟܬܐ ܐܚܪܬܐ، ܝܢ ܡܘܕܝ ܦܠܝܛܐ ܒܚܕܪ ܡܪܙܒܢܐ ܫܡܫܐ. ܐܫܘܪ ܒܢܝܦܠ ܒܣܓܕܐ ܠܕܐܗܐ ܐܠܗܐ، ܐܠܗܐ ܚܝܐ ܐܚܝ ܕܟܠ. ܘܐܡܪܐ ܦܘܩܕܢܐ ܕܝܘܟ ܟܐ ܦܝܫܝ ܢܛܝܪ̈ܐ ܒܟܠ، ܘܐܢܬ ܝܗܒܬ ܡܗܕܝܢܘܬܐ ܩܐ ܟܠ souls، ܩܐ ܟܠ ܐܢܝܬܐ. ܝܥܢܝ ܟܠ ܒܪܢܫܐ ܐܝܬ ܠܗ ܐܢܝܬܐ ܠܐ ܝܠܗ؟ ܐܝܢܐ ܐܠܗܐ ܝܠܗ director ܕܐܢܝܬܐ ܓܘ ܦܠܢ ܦܪܨܘܦܐ. ܐܡܪܐ ܡܘܕܝ ܐܠܗܐ ܐܚܪܢܐ ܟܐ ܡܛܐ ܠܕܐܗܐ perfection ܕܝܘܟ؟ ܡܘܕܝ ܐܠܗܐ ܐܚܪܢܐ ܐܝܬܢ ܓܘ ܕܐܗܐ universe ܕܝܢ ܡܛܐ ܠܕܐܗܐ ܓܢܒܪܘܬܐ ܕܝܘܟ؟ ܩܕ ܟܠ ܡܢܕܝ ܕܦܠܛ ܡܢܘܟ ܝܠܗ perfect. ܡܢܝ ܝܠܗ ܡܩܘܕܫܐ ܓܘ ܫܡܝܐ؟ ܝܘܬ ܐܚܟܝ ܐܢܬ. ܡܢܝ ܝܠܗ ܡܩܘܕܫܐ ܥܠ ܕܐܗܐ ܦܠܝܛܐ ܕܝܢ؟ ܝܘܬ ܐܚܟܝ ܐܢܬ. Who is exalted on earth? Thou alone art exalted. Who is glorified in heaven? Thou alone art glorified. Thy word proclaimed in heaven, angels prostrate themselves. ܐܡܪܐ ܗܘ ܚܒܪܐ ܕܐܡܪܬ ܠܗ ܓܘ ܫܡܝܐ، ܡܠܐܟ̈ܐ ܡܟܝܦܝ ܪܫܐ ܩܐ ܕܗܘ ܚܒܪܐ ܕܝܘܟ، ܝܥܢܝ ܩܐ ܕܗܝ ܡܪܬܝܢܘܬܐ ܕܝܘܟ ܐܝܢܐ ܣܝܕܐ ܝܗܒܬ ܠܗ ܩܐ ܕܝܗ. The word proclaimed on earth, the oracles kiss the ground. ܐܢ ܚܒܪ̈ܢܐ ܕܐܡܪܬ ܠܗܘܢ ܐܪܥܐ ܐܢ ܩܕܝܫ̈ܐ ܝܢܐ، ܐܢ ܐܢܫ̈ܐ ܗܡܢܢ̈ܐ ܒܝܘܟ، ܐܝ ܢܦܠܝ ܠܐܪܥܐ، ܐܝ ܣܓܕܝ ܠܐܪܥܐ ܩܐ ܕܝܘܟ. ܝܥܢܝ ܐܢܬ ܝܘܬ ܟܠ ܟܠ. So ܚܕ ܡܠܟܐ ܐܬܘܪܝܐ ܝܕܥ ܗܘܐ ܗܝܡܢܘܬܐ ܓܘ ܐܬܘܪ̈ܝܐ ܒܗܝ ܥܕܢܐ ܝܗܘܐ ܚܢܦܘܬܐ، ܚܕ ܐܠܗܐ ܕܚܢܦܐ. ܐܗܐ ܨܠܘܬܐ ܒܨܠܝ ܗܘܐ ܠܗ ܩܐ ܐܫܘܪ ܒܢܝܦܠ، ܩܐ ܐܠܗܐ ܐܚܝ ܕܟܠ. ܝܥܢܝ ܒܪܢܫܐ ܚܕܟܐ ܬܚܡܢ، ܐܠܗܐ ܝܗܒ ܠܗ ܡܘܚܐ، ܐܠܗܐ ܒܪܐ ܠܗ ܓܘܗ ܐܢܝܬ، ܓܓܠܐ ܚܒܪ̈ܢܐ ܪܦܝ ܠܗܘܢ ܐܢܐ ܚܒܪ̈ܢܐ ܕܝܗ ܗܪܝ ܦܘܪܝ ܗܘܝ. ܩܕ ܐܠܗܐ ܕܝܘܟܘܢ ܝܗܘܐ ܚܕ ܐܠܗܐ ܕܚܢܦܐ، get out of here. ܠܡܢ ܐܗܐ ܨܠܘܬܐ ܕܐܫܘܪ ܒܢܝܦܠ ܐܡܝܪܐ ܠܝ ܩܐ ܕܝܘܟ ܒܠܫܢܐ ܐܢܓܠܣܢܝܐ ܘܓܪܘܒܢ ܬܪܓܡܢ ܠܗ. ܗܠ ܐܕܝܐ ܚܕ ܨܠܘܝܬܐ ܨܠܝ ܠܗ ܓܘ ܥܐܕܐ ܕܡܕܢܚܐ ܕܐܬܘܪ̈ܝܐ. ܐܡܪܐ، Who is like unto thee, O Lord? There is none but thee. ܐܡܪܐ ܡܢܝ ܝܠܗ ܡܐܟ ܕܝܘܟ perfect، ܝܥܢܝ ܡܢܝ ܝܠܗ ܡܐܟ ܕܝܘܟ ܫܪܝܪܐ؟ ܗܝܟ ܚܕ. ܐܢܬ ܝܘܬ ܗܘ ܐܠܗܐ ܫܪܝܪܐ. Supreme in heaven، ܓܘܪܐ ܓܘ ܫܡܝܐ. Supreme on earth، ܓܘܪܐ ܕܐܪܥܐ. O Lord of the exalted high ones. ܝܐ ܐܠܗܐ ܦܝܫܐ ܝܠܗ ܡܝܘܩܪܐ ܒܕܐܢܝ ܕܝܢܐ ܥܠܝ̈ܐ، ܝܢ ܡܠܐܟ̈ܐ. Thy word has no rival. ܚܒܪܘܟ ܠܝܬ ܠܗ، ܗܝܟ ܚܕ ܠܐ ܡܨܐ ܩܐܡ ܕܪܩܘܒܠ ܕܚܒܪܐ ܕܝܘܟ. Divinity is beyond compare. ܩܕܝܫܘܬܐ ܕܝܘܟ ܠܝܬܢ ܦܘܚܡܐ ܕܥܒܕܚ ܠܗ ܡܢ ܐܢܫ̈ܐ ܐܚܪ̈ܢܐ. ܝܥܢܝ ܩܕܝܫܘܬܐ ܕܓܘ ܐܠܗܐ ܐܬܢ ܒܒܢ ܒܫܡܝܐ، ܠܝܬ ܠܗ ܡܐܟ ܕܝܗ ܓܘ ܒܪܝܬܐ. So ܐܢܐ ܨܠܘܬ̈ܐ، ܐܢܐ ܡܢܕܝܢ̈ܐ ܬܫܥܝܬܢܝ̈ܐ ܝܢܐ ܓܘ ܕܐܗܐ ܟܬܒܐ ܟܬܝܒܐ ܝܢ، ܡܗܕܪ evangelist ܕܘܪܢ ܣܘܣܟ ܐܡܪ ܐܢܐ ܡܢܕܝܢ̈ܐ ܩܕܡܝܬܐ ܐܢܐ ܒܚܙܝܐ ܝܘܢ ܒܟܬܒܐ. ܐܡܪ there's a wealth of information that I didn't know about the Assyrian nation. ܓܘ ܕܐܗܐ ܟܬܒܐ ܕܐܢܐ ܝܗܒܠܢ ܛܘܦܣ̈ܐ ܐܚܪ̈ܢܐ، ܠܐ ܡܢ ܡܠܟ̈ܐ ܕܐܬܘܪ̈ܝܐ. ܝܗܒܠܢ ܚܕ ܛܘܦܣܐ ܕܚܕ ܨܠܘܬܐ ܦܝܫܬܐ ܝܗܘܐ ܟܬܝܒܬܐ ܪܒܐ ܕܘܪܐ ܡܢ ܩܕܡ ܗܕܝܐ ܒܚܕ evangelist ܐܢܓܠܣܢܝܐ ܕܫܡܗ ܝܠܗ Archibald Henry Sykes. ܓܘ ܟܬܒܐ the Assyrians، ܝܢ Babylonians and Assyrians، ܚܘܬ ܕܗܘ ܕܘܒܩܐ chapter the religion، ܚܙܝܡܘܢ ܐܗܐ ܡܘܕܝ ܝܠܗ ܒܟܬܒܐ. ܒܐܡܪܐ ܝܠܗ: Here, for example, are some extracts from one of those psalms، ܝܥܢܝ ܡܙܡܘܪܐ، whose authors seem to have sprung from Eridu, ancient Assyrian city in southern Iraq, and which formed part of the Bible written in Babylon long before the age of Abraham. ܐܗܐ Archbishop، ܐܗܐ Archibald Henry Syek، ܐܘܐ ܟܬܒܐ ܟܬܝܒܐ ܝܠܗ ܪܒܐ ܕܪ̈ܐ ܡܢ ܩܕܡ ܗܕܝܐ، ܪܒܐ ܫܢ̈ܐ ܡܢ ܩܕܡ ܗܕܝܐ، ܠܐ ܝܠܗ ܕܐܢܝ ܥܕܢܬ̈ܐ ܐܚܪ̈ܝܐ، ܝܢ ܐܢܝ ܕܪ̈ܐ ܐܚܪ̈ܝܐ. ܓܘ ܒܐܡܪܐ ܗܡܙܘܡܐ ܝܠܗ ܒܘܬ ܐܫܘܪ̈ܝܐ. ܘܐܗܐ ܩܪܝ ܗܘܐ ܠܗ ܒܒܠܝ̈ܐ، ܓܘ ܐܫܘܪ̈ܝܐ ܗܠܒܬ. ܒܐܡܪܐ ܝܗܒܢܘܟܘܢ ܚܕ ܛܘܦܣܐ، ܚܕ ܡܘܫܚܬܐ، ܒܕ ܚܙܝܬܘܢ ܡܚܕܝܐ ܓܘ ܟܬܒܐ ܕܡܙܡܘܪܐ. ܒܐܡܪܐ ܐܗܐ ܡܘܫܚܬܐ، ܗܪ ܗܝ ܡܘܫܚܬܐ ܝܠܗ ܕܦܝܫܬܐ ܟܬܝܒܬܐ، ܡܢ ܟܬܝܒܐ ܟܬܒܐ ܕܡܙܡܘܪܐ. ܦܝܫܬܐ ܟܬܝܒܬܐ ܓܘ ܟܬܒܐ ܕܡܙܡܘܪܐ ܕܗܕܝܐ ܓܘ ܐܝܕܬܐ ܕܟܠܢ ܓܘ ܐܘܪܝܬܐ. ܒܐܡܪܐ ܗܪ ܗܝ ܨܠܘܬܐ ܝܠܗ. ܐܝܢܐ ܐܝܐ ܨܠܘܬܐ ܒܨܘܨܝܢܐ ܝܠܗ ܦܝܫܬܐ ܝܗܘܐ ܟܬܝܒܬܐ ܒܐܫܘܪܝܐ، ܚܝܢܐ ܕܡܕܝܢܬܐ ܕܐܪܝܕܘ. ܐܪܝܕܘ ܝܗܘܐ ܗܝ ܡܕܝܢܬܐ ܬܪܝܢܝܬܐ ܕܐܠܗܐ ܡܫܘܬܐܣܐ ܠܗ ܓܘ ܬܝܡܢܐ ܕܥܝܪܩ ܡܢ ܒܬܪ ܡܕܝܢܬܐ ܕܐܫܘܪ. ܒܐܡܪܐ ܐܗܐ ܡܘܫܚܬܐ ܦܝܫܬܐ ܝܗܘܐ ܟܬܝܒܬܐ ܡܢ ܩܕܡ Bible ܩܕܡܝܐ ܝܢ Old Testament ܦܝܫܐ ܟܬܝܒܬܐ ܓܘ ܒܒܠ، ܪܒܐ ܪܒܐ ܫܢ̈ܐ ܡܢ ܩܕܡ ܐܒܪܗܡ. ܐܗܐ ܒܒܐ ܐܒܪܗܡ. ܐܚܘܢܢ ܐܒܪܗܡ ܐܢܐ ܒܩܪܢ ܠܗ. ܘܐܗܐ ܨܠܘܬܐ ܒܐܡܪܐ ܝܠܗ Archbishop Henry Sayce. ܕܓܘܗ ܗܘ ܐܬܘܪܝܐ ܕܝܠܗ ܟܬܝܒܐ ܐܗܐ ܡܘܫܚܬܐ ܝܠܗ ܨܠܘܬܐ. ܘܐܝܐ ܨܠܘܬܐ، ܐܝܟ ܕArchbishop Archibald Henry Sayce ܒܐܡܪܐ، ܐܝܐ ܦܝܫܬܐ ܟܬܝܒܬܐ ܡܢ ܩܕܡ ܗܝ Bible، ܕܢܝܐܝܠ، ܚܙܩܝܐܝܠ، ܐܪܡܝܐ، ܥܙܪܝܐ ܘܡܢܝ ܫܡܢ̈ܐ ܐܢܐ ܢܒܝ̈ܐ ܕܝܘܪܝܩܐ، ܐܬܘܪ̈ܝܐ ܒܠܝܗܘܐ ܓܘ ܒܒܠ، ܟܬܝܒܐ ܠܗܘܢ ܗܝ ܐܘܪܝܬܐ ܩܕܡܝܬܐ. ܐܗܐ ܡܘܫܚܬܐ ܒ1000 ܫܢ̈ܐ ܡܢ ܩܕܡ ܗܕܐ ܦܝܫܬܐ ܚܙܝܬܐ ܓܘ ܟܬܝܒ̈ܬܐ ܕܐܬܘܪ̈ܝܐ. ܗܘ ܣܦܪܐ ܐܬܘܪܝܐ ܒܥܕܢܐ، ܗܘ ܩܫܐ، ܗܘ ܫܡܫܐ ܒܥܕܢܐ، ܐܗܐ ܨܠܘܬܐ ܨܠܘܝܐ ܝܠܗ ܩܐ ܐܠܗܐ. ܗܪ ܡܐܟ ܐܫܘܪ ܒܢܝܦܠ. O Lord، ܗܠܒܬ ܐܚܢܢ ܝܕܥܚ Lord ܡܥܢܝܐ ܝܗܘܐ. ܐܢܝ ܡܢ ܬܘܪܓܡܝܢܐ ܡܢ ܐܬܘܬ̈ܐ، ܡܢ ܗܡܙܡܝܬ̈ܐ ܕܐܢܐ ܣܦܪ̈ܐ ܕܐܘܡܬܢ، ܐܢܝ ܟܕ ܝܢܐ ܚܙܝܐ ܫܡܐ ܕܐܫܘܪ، ܝܢ ܝܗܘܐ، ܫܘܚܠܦ Lord ܒܝܕ ܝܢܐ. ܐܢܝ ܓܘ ܥܕܬܐ ܕܝܗܘܕܝ̈ܐ ܝܢܐ ܡܣܠܘܝܐ ܝܢܐ. O Lord, my sins are many, my transgressions are great. The sin that I sinned, I knew not. The transgression I committed, I knew not. The Lord, in the wrath of his heart, has regarded me. God, in the fairness of his heart, has revealed himself to me. I sought for help, and none took my hand. I wept, and none stood at my side. I cried aloud, and there was none that heard me. I am in trouble and hiding. I dare not look up. To my God, the merciful, I turn myself. I utter my prayer. The feet of my God I kiss and water with tears. The sins I have sinned turn into a blessing. The transgressions I have committed, let the wind carry away. Strip off my manifold and wickedness as a garment, O my God. Seven times seven are my transgressions, forgive my sin. So ܐܗܐ ܩܫܐ ܡܥܪܒܝܐ، Archibald Saki، Archibald Henry Saki، ܐܗܐ ܨܠܘܬܐ ܝܠܗ ܓܘ ܡܙܡܘܪܐ. حرفياً. ܚܒܪܐ ܒܚܒܪܐ. ܐܝܢܐ ܗܘ ܩܫܐ ܡܪܘܝܐ ܐܡܪܐ ܝܠܗ، ܐܗܐ ܨܠܘܬܐ ܝܗܘܐ ܚܕ ܐܬܘܪܝܐ ܡܢ ܩܕܡ ܥܕܢܐ ܕܐܒܪܗܡ. ܐܬܝܬܐ ܝܠܗ ܥܒܪܬܐ ܓܘ ܡܙܡܘܪܐ ܕܝܗܘܕܝ̈ܐ ܕܝܢܐ ܟܬܝܒܐ. ܐܡܪܐ ܐܝܐ ܡܙܒܘܛܐ ܝܠܗ. ܐܡܪܐ to the same early period belongs hymn to the one God, originally composed for the services in the temple of Ur, the birthplace of Abraham, and afterward incorporated in the sacred books of the Assyrian state religion. It is thus that the scribe poet speaks of this God, of his God, Father, long suffered and full forgiveness, whose hand upholds the life of all mankind, firstborn, omnipotent, whose heart is immensity. ܝܥܢܝ ܠܐ ܒܥܝܢ ܩܪܢ ܟܠܗ، ܣܒܒ ܪܒܐ ܝܪܝܟܬܐ ܝܠܗ ܩܘܪܒܐ ܟܠܗ ܚܕ ܦܬܐ ܝܠܗ. ܝܥܢܝ ܐܗܐ ܩܫܐ ܐܡܪܐ ܡܟܡܘܠܐ ܝܠܗ ܐܝ ܨܠܘܬܐ ܡܢ ܓܘ ܡܙܡܘܪܐ، ܐܡܪܐ ܥܠܠ ܡܢ ܕܐܗܐ، ܐܗܐ poem، ܐܗܐ ܡܘܫܚܬܐ، ܐܗܐ ܫܘܒܚܐ ܐܡܪܚ ܠܗ ܒܘܫ ܕܘܙ، ܟܐ ܦܝܫܐ ܡܘܦܠܚܐ ܓܘ ܗܝܟܠܐ ܕܡܕܝܢܬܐ ܕܐܘܪ، ܡܢ ܩܕܡ ܐܒܪܗܡ ܗܘܐ ܡܢ ܝܡܗ. ܚܙܐ ܠܘܟܘܢ ܡܘܕܝ ܒܛܠܒܐ ܡܢ ܐܠܗܐ. ܝܥܢܝ ܐܗܐ ܡܙܡܘܪܐ ܒܚܙܝܬܘܢ ܓܘ ܟܬܒܐ ܩܕܝܫܐ ܬܕܝܐ ܕܝܢ ܢܦܝܠܐ ܓܘ ܐܝܕܢ، ܕܦܝܫܐ ܟܬܝܒܐ ܒܝܗܘܕܝ̈ܐ ܝܢ ܓܪܝܟܝ̈ܐ. ܗܪ ܐܝ ܨܠܘܬܐ ܝܠܗ. ܕܐܟܝ ܝܢܐ ܫܩܝܠܐ ܐܗܐ ܨܠܘܬܐ ܕܐܬܘܪ̈ܝܐ ܡܢ ܓܘ ܠܘܚ̈ܐ، ܒܐܝ ܥܕܢܐ ܛܪܝܦܐ ܝܢܐ ܓܘ ܡܙܡܘܪܐ ܕܝܗ. ܠܐ ܗܪ ܗܘ ܐܠܗܐ ܝܠܗ. ܐܗܐ ܐܠܗܐ ܕܝܠܗ ܐܫܘܪ ܒܢܝܦܠ، ܝܢ ܐܗܐ ܣܦܪܐ ܐܬܘܪܝܐ، ܩܫܐ ܐܬܘܪܝܐ ܓܘ ܐܘܪ، ܨܠܘܝܐ ܩܐ ܐܠܗܐ. ܐܢ ܐܢܝ ܕܟܬܝܒܐ ܝܢܐ ܡܙܡܘܪܐ، ܝܕܥܝ ܗܘܘ ܐܗܐ ܨܠܘܬܐ ܨܠܘܝܐ ܝܢܐ ܩܐ ܚܕ ܐܠܗܐ ܕܚܢܦܐ، ܡܘܪܝ ܗܘܘ ܠܗ ܓܘ ܡܙܡܘܪܐ ܕܝܗ. ܘܒܐܡܝ̈ܐ ܡܐܟ ܕܐܢܝ ܛܘܦܣ̈ܐ، ܝܗܘܕܝ̈ܐ ܡܘܪܝ ܝܢܐ ܓܘ ܟܬܒ̈ܐ ܕܐܘܪܝܬܐ ܕܝܗ، ܐܝܢܐ ܥܒܝܕܐ ܝܢܐ ܕܓܢܗ ܡܘܣܠܝܐ ܠܥܡܐ ܐܫܘܪܝܐ. ܦܪܢܣܘܣ ܟܠ ܕܐܢܝ ܡܣܠܐ ܡܣܘܡܐ. ܐܡܪܐ your book is a wealth of information I didn't know before. ܐܝܐ ܒܐ. A. T. Olmsted. ܚܕ ܨܕܝܩܐ ܐܚܪܢܐ ܥܒܕܢ ܐܢܐ ܚܕ ܡܢ ܚܘܪܙܐ. ܐܢܐ ܗܘ ܡܢܕܝ ܡܘܟܡܠ ܠܗܘܢ ܐܪܩܝܬܐ ܕܐܬܘܪ ܐܢܝ ܟܡܐ ܫܢ̈ܐ ܒܘܬ ܗܝܡܢܘܬܐ ܫܪܝܪܬܐ ܕܐܒܗ̈ܬܝ ܩܕܡܝ̈ܐ، ܫܩܠܢ ܫܘܗܪܐ ܒܝܗ. ܐܦ ܐܢ ܚܕ ܓܗܐ ܩܪܝܛܝܩܐ ܝܬܝ ܩܐ ܕܝܝ، ܝܡܪܝ ܣܪܓܘܢ ܐܡܐ ܣܪܬܘܢ ܣܡܠܘܟ ܠܐ ܝܗܘܐ ܫܪܝܪܬܐ. ܝܡܪܢ ܩܐ ܕܝܗ ܒܣ ܡܘܕܝ ܝܗܘܐ ܫܪܝܪܐ؟ ܡܚܙܝ ܠܝ ܚܕ ܡܠܘܐܐ contradict ܕܥܒܕܐ ܝܠܗ ܗܡܙܡܬܐ ܕܐܢܐ ܗܡܙܡܐ ܠܝ. ܘܗܠ ܐܕܝܐ ܐܢܝ ܐܢܫ̈ܐ ܕܐܝܩܪܝ، ܡܢ ܐܢܫ̈ܐ ܥܕܬܢܝ̈ܐ ܝܢܐ، ܡܢ ܐܢܫ̈ܐ ܥܠܡܝ̈ܐ ܝܢܐ، ܠܐ ܡܚܙܝ ܚܕ ܡܢܕܝ ܕܝܠܗ contradict ܠܕܐܗܐ ܡܣܠܐ ܕܐܢܐ ܗܘܡܙܡܐ ܝܘܢ ܝܢ ܡܘܬܒܐ ܝܘܢ ܓܘ ܕܐܗܐ ܟܬܒܐ. ܐܗܐ ܟܬܒܐ ܐܬܝܐ ܝܠܗ ܠܐܝܬܘܬܐ ܒܗܝܪܬܐ ܕܐܠܗܐ. ܐܠܗܐ ܒܡܬܚܐ ܕܐܢܝ ܫܢ̈ܐ ܐܚܪ̈ܝܐ ܡܙܒܘܛܐ ܫܪܝܪܘܬܐ ܕܐܘܡܬܐ ܐܫܘܪܝܬܐ ܩܐ ܟܠܗ ܒܪܢܫܘܬܐ. ܐܢܐ ܠܐ ܝܘܢ ܒܢܘܫܝ ܠܚܘܕܐܝܬ. ܒܕܐܢܝ ܡܣܠܐ ܟܬܝܒܐ ܝܢܐ historians, Assyriologists, archaeologists، ܪܒܐ ܪܒܐ ܫܢ̈ܐ ܡܢ ܩܕܡ ܐܕܝܐ. ܐܚܟܝ ܐܚܢܢ ܐܫܘܪ̈ܝܐ ܘܐܬܪ̈ܘܬܐ ܐܚܪ̈ܢܐ، ܐܘܡܘܬ̈ܐ ܐܚܪ̈ܢܐ، ܠܐ ܝܢܐ ܫܡܝܥܐ ܠܕܐܢܝ ܗܡܙܡܝܬ̈ܐ ܕܐܢܝ Assyriologists، Sir Henry Layard ܝܗܘܐ، ܗܘܪܡܙܕ ܣܡܝ ܝܗܘܐ، Friedrich Delsich ܓܪܡܢܝܐ، A. T. Olmsted ܝܗܘܕܝܐ. ܣܒܒ ܐܢ ܩܪܝ ܗܘܘ ܠܗܘܢ ܐܢܝ ܟܬܒ̈ܐ ܨܪܝܦܐ ܗܘܘ ܠܗܘܢ ܐܢܫ̈ܐ ܕܝܢ، ܕܠܐ ܐܢܫ̈ܐ ܕܝܢ، ܐܚܢܢ ܐܫܘܪ̈ܝܐ، ܐܗܐ ܠܘܡܐ، ܐܗܐ ܠܟܐ ܡܘܬܒܐ ܝܢܐ ܠܐܘܡܬܐ ܐܫܘܪܝܬܐ، ܩܕ ܐܚܢܢ ܝܘܚ ܚܕ ܥܡܐ ܕܚܢܦܘܬܐ، ܠܐ ܝܘܚ ܡܛܝ ܠܕܐܗܐ ܥܕܢܐ ܕܐܕܝܐ. ܩܘܪܦܚܝܬ̈ܐ ܕܟܠܗ ܐܬܪܐ ܕܘܝܐ ܝܢܐ ܠܩܦܬܐ ܕܐܫܘܪ̈ܝܐ، ܣܠܒܐ ܘܩܛܠܐ ܘܡܢܚܦܬܐ، ܡܢܚܘܦܢ ܒܫܡܐ ܫܪܝܪܐ ܕܐܠܗܐ، ܥܒܝܕܢ ܩܬܪܣܝܣ، anathema، ܐܢܐ ܚܒܪ̈ܢܐ ܕܓܪܝܟܝܐ ܦܘܠܛܐ ܝܢܐ. ܓܘܪܒܢ ܡܪܚܩܝ ܠܢ ܡܢ ܫܡܐ ܫܪܝܪܐ ܕܐܠܗܢ ܕܝܘܚ ܣܓܝܕܐ ܐܠܗ ܐܚܢܢ ܘܐܬܘܪ̈ܝܐ ܩܕܡܝ̈ܐ. ܓܘܪܒܢ ܫܦܝܪ ܫܡܐ ܐܫܘܪܝܐ ܡܢ ܓܘܢ، ܠܐܝܕܬܐ ܕܚܕܟܡܐ ܫܝܢܝ̈ܐ ܒܢܝ̈ ܐܘܡܬܢ ܐܬܘܪ̈ܝܐ ܒܓܢܢ. ܐܢ ܗܘܐ ܩܪܝܐ ܐܢ ܟܬܒܐ ܣܘܪܥܦܐ ܒܚܕ ܗܘܢܐ ܨܠܝܠܐ، ܠܐ ܐܚܟܝ ܩܪܝܐ ܥܕܬܢܐܝܬ. ܥܕܬܢܐܝܬ، ܐܚܢܢ ܝܘܚ ܬܒܥܐ ܕܝܗܘܕܝ̈ܐ ܐܢ 2000 ܫܢ̈ܐ، ܘܟܬܝܒ̈ܬܐ ܕܘܓܠܐ ܓܘ ܐܘܪܝܬܐ. ܠܕܐ ܠܚܡܐ ܠܐ ܝܘܚ ܡܛܝܐ ܗܕܝܐ، ܐܘܦ ܐܚܢܢ ܬܐ ܐܬܪܐ ܕܓܢܢ، ܫܘܠܛܢܐ ܕܓܢܢ. ܐܬܝܐ ܐܘܠܡܣܬܕ ܝܠܗ ܡܪܐ ܗܪ ܒܫܪܬܐ ܕܕܪܐ ܕ20، ܫܢܬܐ 1903 ܘܟܡܐ، ܡܘܕܝ ܬܪܝ ܟܬܝܒ ܠܗ ܗܘ ܟܬܒܐ. ܓܘ ܕܐܢ ܕܘܒܩܐ ܩܕܡܝܐ، chapter ܩܕܡܝܐ ܒܐܡܪܐ ܝܠܗ ܒܘܬ the first nation. ܬܘܡܙܢ ܠܝ ܒܘܬ ܕܝܗ ܓܘ ܚܘܪܙܢ ܕܐܘܐ. ܩܡ ܟܠ ܒܐܡܪܐ ܝܠܗ Assyrian was a religion man and civilized. ܐܗܐ ܡܚܝܐ ܝܠܗ ܠܗܡܙܡܝܬ̈ܐ ܕܕܥܒܪ ܕܝܗܘܕܝ̈ܐ ܘܪ̈ܗܘܡܢܝܐ ܘܓܪ̈ܝܟܝܐ ܘܡܫܠܡܢ̈ܐ، ܩܕ ܐܢܐ ܐܬܘܪ̈ܝܐ ܝܗܘܘ ܚܢܦ̈ܐ ܘܝܗܘܘ ܐܢܫ̈ܐ وحشية. They were not civilized. ܐܢܐ ܐܚܟܝ ܩܛܠܐ ܝܗܘܐ state policy ܕܝܗ. ܗܪ ܝܐ ܡܚܝܐ ܡܦܨܐ ܐܘܐ ܐܬܪܐ ܘܐܗܐ ܡܠܬ ܐܚܪܬܐ ܒܩܛܠܐ ܘܫܠܘܚܐ ܓܠܕܐ ܕܐܢܫ̈ܐ ܒܢܫܛܐ. ܘܐܢܐ ܡܠܟ̈ܐ ܕܐܬܘܪܝܐ ܝܗܘܘ ܚܕܟܡܐ ܡܠܟ̈ܐ ܠܐ ܝܗܘܘ ܡܘܪܕܢܐ، ܠܐ ܝܗܘܘ ܩܪܝܐ. ܐܢܝ ܝܗܘܘ ܚܕܟܡܐ ܩܛܘܠܐ ܕܝܟܬܬܘܪܝܐ. ܠܐ ܝܬܘܢ ܩܪܝܐ ܠܗ. ܐܢܐ ܓܘܢܩ̈ܐ ܚܡܬܢ ܒܪܚܫܐ ܡܢ ܕܐܢܝ universities. ܐܢ ܓܘ ܚܕ university ܝܢ college ܟܠܝܬܐ ܡܩܪܘܚ ܠܗ ܒܬܫܥܝܬܐ ܐܬܘܪܝܐ، ܡܘ ܐܡܪܝ ܠܘܟܘܢ؟ ܡܘ ܐܡܪܝ ܠܘܟܘܢ ܒܘܬ ܥܡܐ ܐܫܘܪܝܐ، ܒܘܬ Assyrian Empire؟ ܐܢ ܡܢܕܝܢ̈ܐ ܠܐ ܨܦܝܝ ܐܡܪܝ ܠܗܘܢ ܩܐ ܕܝܘܟܘܢ. ܣܒܒ ܐܢܝ ܕܐ ܡܚܕܢܐ ܕܝܢ، ܝܐ ܙܐ ܓܘ ܐܘܪܝܬܐ ܕܝܗܘܕܝ̈ܐ ܕܝܢܐ ܟܬܝܒܐ، ܓܪ̈ܝܟܝܐ ܕܝܢܐ ܟܬܝܒܐ، ܐܢܝ ܡܛܥܢܘܝܬ̈ܐ ܕܝܗ ܠܐ ܫܩܠܝ ܠܗܘܢ ܡܢ ܕܐܢܝ ܠܘܚ̈ܐ ܕܫܘܪܝ ܠܗܘܢ ܦܠܛܐ ܠܦܬܐ، ܗܡ ܫܢܬܐ 1843، ܐܢܝ ܠܘܚ̈ܐ ܓܢܒܪ̈ܐ. ܕܡܫܝܚܐ ܐܡܝܪܗ، ܐܢ ܒܢܘܢ̈ܐ ܫܬܩܝ، ܩܝ̈ܐ ܒܬ ܡܩܘܚܝ. ܠܐ ܩܐ ܕܝܢ ܝܐ ܡܪܐ. ܐܡܝܪܗ ܡܫܝܚܐ، ܐܡܝܪܗ ܩܐ ܕܐܢܝ ܣܦܪ̈ܐ ܦܪ̈ܝܫܐ، ܐܢܝ ܣܦܪ̈ܐ ܦܪ̈ܝܫܐ ܒܕܪܝܐ ܩܠܐ ܒܝܗ ܕܝܗܘܐ ܚܕ ܡܢ ܕܐܢܝ ܐܢܫ̈ܐ ܒܐܡܪܐ ܩܐ ܡܫܝܚܐ، ܗܘ ܝܠܗ ܒܪܘܢܐ ܕܐܠܗܐ، ܗܘ ܝܠܗ ܒܪܘܢܐ ܣܦܪ̈ܐ ܦܪ̈ܝܫܐ ܕܪܝ ܠܗܘܢ ܩܠܐ ܒܝܗ، ܐܡܝܪܗ ܝܫܘܥ ܐܘܐ ܡܫܬܩ ܠܗ، ܐܘܐ ܠܐ ܝܠܗ ܒܝܕܥܝܐ ܡܘܕܝ ܝܠܗ ܗܡܙܘܡܐ. ܐܡܝܪܗ ܐܢ ܒܢܘܢ̈ܐ ܫܬܩܝ، ܟܐܦ̈ܐ ܒܬ ܡܩܘܚܝ. ܓܗܐ ܡܣܠ ܕܝܢ ܝܠܗ. So ܐܢܝ ܐܢܫ̈ܢ ܥܕܬܢܝ̈ܐ، ܐܢܫ̈ܢ ܥܠܡܝ̈ܐ ܘܐܢܝ ܢܘܟܪ̈ܝܐ ܗܘܐ ܩܪܝܐ ܐܢܝ ܟܬܝܒ̈ܬܐ ܕܐܢܝ archaeologists ܕܫܘܪܝ ܠܗܘܢ ܦܠܛܐ ܠܦܬܐ ܐܢܝ ܠܘܚ̈ܐ ܕܝܢ ܒܫܘܠܡܐ ܕܕܪܐ ܕ19 ܘܫܘܪܝܐ ܕܕܪܐ ܕ20. ܠܐܢ ܡܛܥܢܘܝܬ̈ܐ ܕܝܢܐ ܟܬܝܒܐ ܓܘ ܕܐܗܐ ܟܬܒܐ ܕܝܝ، ܐܢܐ ܡܙܝܘܕܢ ܐܠܗ. ܠܐ ܝܘܢ ܛܫܘܝܐ، ܠܐ، ܐܡܪܢ ܫܩ ܘܬܪܩ ܐܡܪܢ. ܦܠܢ archaeology، ܦܠܢ Assyriology، ܦܠܢ ܠܘܚܐ. ܗܕܟܐ ܝܢܐ ܒܐܡܪܐ ܩܕ ܐܢܝ ܡܢܕܝܢ̈ܐ ܕܝܗܘܕܝ̈ܐ ܕܝܢܐ ܟܬܝܒܐ ܓܘ ܟܠ ܕܘܓܠܐ ܝܢܐ. ܘܐܠܗܐ ܕܐܒܗ̈ܬܢ ܩܕܡܝ̈ܐ ܣܓܕܝ ܗܘܘ ܐܠܗ، ܗܘ ܝܗܘܐ ܐܠܗܐ ܫܪܝܪܐ. ܐܠܗܐ ܒܓܢܗ ܐܡܝܪܗ ܩܐ ܡܘܫܐ ܢܒܝܐ: אהיה אשר אהיה، ܐܢܐ ܝܘܢ ܐܠܗܐ ܚܝܐ. ܐܝܢܐ ܢܘܟܪܝܐ ܝܘܢ ܐܕܝܢ، ܐܢܐ ܝܘܢ ܗܘ ܕܝܘܢ. I am who I am. I am which I am. I am ܡܘܕܝ ܝܕܥ ܡܘܕܝ I am. ܐܢ ܗܪ ܒܫܪܝܬܐ، ܗܪ ܒܫܪܝܬܐ، ܐܝܡܢ ܐܢܝ ܠܘܚ̈ܐ ܫܘܪܝ ܠܗܘܢ ܦܠܛܐ ܘܚܙܝܐ ܠܗܘܢ ܐܗܐ ܡܡܪܐ ܕܐܠܗܐ ܓܘ ܕܐܢܝ ܠܘܚ̈ܐ ܕܐܬܘܪ̈ܝܐ، ܓܪܓ ܗܝ ܥܕܢܐ ܒܩܠܐ ܪܡܐ ܫܪܝ ܗܘܘ ܡܟܪܘܙܐ ܐܗܐ ܫܪܝܪܘܬܐ ܕܐܠܗܐ ܫܪܝܪܐ ܕܐܫܘܪܝܐ. ܐܝܢܐ ܠܐ ܥܒܝܕܐ ܠܗܘܢ ܣܒܒ ܝܗܘܐ ܬܚܘܬ ܩܝܕܐ ܘܝܘܠܦܢܐ ܕܢܘܟܪܝܐ. ܐܘܠܡܣܬܕ ܐܡܝܪܗ: Assyrian was a religious man and civilized. ܚܙܝܡܘܢ ܒܬܪ ܗܕܐ ܡܘܕܝ ܝܠܗ ܒܐܡܪܐ. ܒܐܡܪܐ: Assyrians carried the war in the name of God of Ashur. They fought. ܚܕ دقيقة. Assyrian carried the، ܒܐܡܪܐ: They They triumphed over their enemies, over those who defied the God and the fatherland. ܐܠܗ ܝܠܗ ܚܕ ܡܐܡܪܐ ܪܒܐ ܦܫܝܛܐ، ܗܐ. ܕܐܡܪܐ ܝܠܗ ܐܬܘܪ̈ܝܐ ܩܕܡܝ̈ܐ ܥܒܪܘܢ ܓܘ ܦܠܫܐ ܬܚܘܬ ܫܡܐ ܕܐܠܗ̈ܐ ܐܫܘܪ. ܐܡܪܐ ܐܫܘܪ̈ܝܐ ܦܠܫ ܠܗܘܢ ܡܢ ܕܐܢܝ ܡܠܬ̈ܐ ܕܠܐ ܡܬܝ ܗܘܘ ܐܝܩܪܐ ܠܐܠܗ̈ܐ ܐܫܘܪ. They defied their God and their fatherland. Fatherland ܐܪܥܐ ܕܐܒܗ̈ܬܐ ܐܬܘܪ̈ܝܐ ܐܫܘܪ̈ܝܐ ܡܘܕܝ ܩܪܝ ܗܘܘ ܠܗ؟ ܩܪܝ ܗܘܘ ܠܗ ܡܬܐ ܕܐܫܘܪ. The land of Ashur. ܐܡܪܐ ܐܢܝ ܕܐܬܘܪ̈ܝܐ، ܡܠܟ̈ܐ ܕܐܬܘܪ̈ܝܐ ܥܒܪܝ ܗܘܘ ܦܠܫܐ ܡܢܝܗܝ، ܥܒܪܝ ܗܘܘ ܦܠܫܐ ܡܢܝܗܝ ܒܪܙܝܐ ܕܐܠܗܐ. ܘܥܒܕܝ ܗܘܘ ܓܠܒܐ، they triumphed. ܥܒܕ ܠܗܘܢ ܙܓܘܬܐ ܓܠܝܒܘܬܐ ܥܠܝܗܝ، ܣܒܒ ܗܕܟܐ ܐܢܫ̈ܐ defy ܥܒܕܝ ܗܘܘ ܠܗ، ܝܥܢܝ ܟܠܝ ܗܘܘ ܕܪܩܘܒܠ ܕܐܠܗ̈ܐ ܐܫܘܪ̈ܝܐ، ܘܟܠܝ ܗܘܘ ܕܪܩܘܒܠ the fatherland of Assyria، ܝܥܢܝ Assyrians. ܠܐܟܐ مسألة ܓܪܓ ܦܝܫܐ ܚܬܡܬܐ. ܘܢܘܟܪܝܐ ܝܢ ܫܝܢܝܐ ܗܘܐ ܫܠܝܡܐ ܠܕܐܢܝ ܗܡܙܡܝܬ̈ܐ. ܐܝܕܢ ܐܚܢܢ ܫܘܠܚܐ ܥܒܝܪܐ ܓܘ ܕܐܗܐ ܐܝܩܘܬܐ ܕܥܒܪܢ ܓܘܗ ܗܡ ܡܢ ܕܪܐ ܕ20 ܘܗܠ ܐܕܝܘܡ ܝܘܡܐ. ܝܥܢܝ ܒܪܢܫܘܬܐ ܒܫܪܝܪܘܬܐ ܝܕܥܝ ܗܘܐ ܩܕ ܐܚܢܢ ܐܫܘܪ̈ܝܐ ܩܡ ܣܘܢܣܠܚ ܡܢ ܚܕ ܡܠܟܘܬܐ ܦܝܫܬܐ ܡܫܘܬܣܬܐ ܒܐܠܗܐ ܒܓܢܗ. ܙܐ ܡܘܕܝ ܐܝܩܪܐ ܕܗܘܐ ܠܗ ܩܐ ܕܝܢ؟ ܒܠܟܐ ܕܗܝܟ ܐܝܩܪܐ ܠܐ ܗܘܐ ܠܗ ܩܐ ܕܝܢ. ܐܝܢܐ ܓܘܢܐܝܬ ܐܚܢܢ ܐܬܘܪ̈ܝܐ ܐܝܕܢ ܒܝܕܥܚ ܗܘܐ ܡܘܕܝ ܝܠܗ ܗܩܘܬܢ ܥܠ ܦܬܐ ܕܐܗܐ ܕܘܢܝܐ. ܚܕ ܬܪܝ ܡܐܡܪ̈ܐ ܐܚܪ̈ܢܐ، ܗܘ ܕܩܒܬ ܠܗ. A. T. Ormestad ܓܘ ܟܬܒܗ The History of Assyria ܒܟܬܒܐ ܝܠܗ. ܐܡܪܐ once Ashur was accepted as God and the vassal states paid their taxes, the Assyrian who conquered people, the conquered people, the deported people became good Assyrian citizens. ܐܡܪܐ ܝܠܗ ܐܫܘܪ، ܐܝܡܢ ܐܫܘܪ ܦܝܫܐ ܗܘܐ ܩܘܒܠܐ ܒܕܐܢܝ ܡܠܬ̈ܐ ܕܐܬܘܪ̈ܝܐ ܡܚܐ ܠܗܘܢ، ܐܝܡܢ ܕܐܢܝ ܡܠܬ̈ܐ ܗܡܢܝ ܗܘܘ ܒܐܠܗܐ ܐܫܘܪ، ܘܡܬܝ ܗܘܘ ܥܠܝܗܝ taxes ܙܥܘܪ̈ܐ، ܡܬܝ ܗܘܘ ܫܩܠܝ ܗܘܘ ܡܢܗ، ܗܝ ܥܕܢܐ ܒܚܙܝܬܘܢ ܗܘܐ ܐܢܝ ܡܠܬ̈ܐ ܦܝܫܐ ܗܘܘ ܚܘܫܒܢܐ ܐܓܪ̈ܝܬܐ ܕܐܬܘܪ ܒܪܒܪ ܡܢ ܕܐܢܝ native Assyrians. ܘܐܚܢܢ ܒܝܕܥܝܐ ܝܬܘܢ ܩܕ ܠܐ، ܪܒܐ ܡܠܟ̈ܐ ܕܐܬܘܪ̈ܝܐ ܒܐܡܪܐ ܝܢܐ ܩܕ ܐܠܗܢ ܛܠܝܒܐ ܝܠܗ ܡܢܢ ܐܚܟܝ ܬܠܬܐ ܡܢܕܝܢ̈ܐ. ܬܠܬܐ ܡܢܕܝܢ̈ܐ. ܐܚܢܢ ܡܟܡܘܠܚ ܪܙܝܐ ܕܐܠܗܐ. ܐܢ ܬܠܬܐ ܡܢܕܝܢ̈ܐ ܡܘܕܝ ܝܗܘܐ؟ ܚܡܝ ܗܘܘ ܠܗܘܢ ܬܚܘܒܐ ܕܡܬܐ ܕܐܫܘܪ، borders، ܐܗܐ ܡܠܟܘܬܐ ܕܐܠܗܐ ܥܠ ܕܐܗܐ ܦܠܝܛܐ ܕܝܢ. ܡܢ ܡܠܟ̈ܐ ܕܐܬܘܪ ܗܡܫܐ ܝܠܗ ܛܠܒܐ، ܚܡܝܬܘܢ ܠܗܘܢ، ܢܛܪܝܬܘܢ ܠܗܘܢ ܬܚܘܒܐ ܕܡܬܐ ܕܐܫܘܪ. ܬܪܝ، ܝܗܒܝܬܘܢ ܗܢܝܢܐ ܩܐ ܥܡܐ ܐܫܘܪܝܐ ܕܝܠܗ ܬܒܥܐ ܥܠܘܟܘܢ، ܪܥܝܬܐ ܕܝܘܟܘܢ، ܝܗܒܝܬܘܢ ܠܗܘܢ ܗܢܝܢܐ. ܝܥܢܝ ܠܐ ܩܛܠܝܬܘܢ ܠܗܘܢ، ܕܪܝܬܘܢ ܠܗܘܢ ܓܘ ܕܘܣܚܢܐ، ܟܠ ܝܘܡܐ ܡܕܬܐ ܕܝܗ ܡܙܝܕܝܬܘܢ ܥܠܗ ܡܚܕܝܬܘܢ. ܠܐ ܓܗ ܓܘ ܒܝܟܐ ܥܒܕܐ. ܬܠܬܐ، expand the borders of ܡܬܐ ܕܐܫܘܪ. ܩܕ ܐܙܝܬܘܢ ܕܪܩܘܒܠ ܕܐܢܝ ܡܠܬ̈ܐ ܐܚܪ̈ܢܐ ܚܢܦ̈ܐ ܐܝܩܪܝ ܗܘܘ ܠܗܘܢ، expand ܐܪܥܘܬܐ، the boundaries of ܡܬܐ ܕܐܫܘܪ. ܐܢܝ ܬܠܬܐ ܝܗܘܐ ܡܛܠܒܐ ܕܐܠܗܐ. ܢܛܘܪܘܢ ܠܗܘܢ ܬܚܘܒܐ ܕܐܬܪܘܟܘܢ، ܕܝܘܚ ܫܡܐ ܕܡܬܐ ܕܐܫܘܪ، ܝܢ ܐܬܪܐ ܕܐܠܗܐ، the land of God, land of Ashur. ܬܪܝ، ܡܣܡܝܬܘܢ ܒܠܐ ܥܠ ܚܘܨܢܐ economy ܓܘ ܐܬܪܘܟܘܢ، ܝܗܒܝܬܘܢ ܗܢܝܢܐ ܩܐ ܪܥܝܬܐ ܕܝܘܟܘܢ، ܐܢܝ native Assyrians. ܬܠܬܐ، expand borders ܕܡܬܐ ܕܐܫܘܪ. ܝܥܢܝ ܬܚܘܒܐ ܕܐܬܪܐ ܕܡܬܐ ܕܐܫܘܪ expand ܥܒܕܘܢ، ܓܪܘܣܘܢ. ܘܟܡܐ ܡܢ ܡܠܟ̈ܐ ܕܐܬܘܪ̈ܝܐ ܗܪ ܐܗܐ ܡܐܡܪܐ ܕܐܢܐ ܬܘܪܓܡ ܠܝ ܩܐ ܕܝܘܟܘܢ، ܐܡܪܐ ܝܢܐ ܓܘ ܗܡܙܡܝܬ̈ܐ، ܐܝܟ ܕܗܘ ܡܠܟܐ ܐܬܘܪܝܐ ܕܝܠܗ ܒܐܡܪܐ، ܕܘܠܗ ܡܠܐܟܐ ܕܐܠܗܐ ܟܠܐ ܠܕܦܢܝ. ܗܘ advice، ܗܘ ܡܠܝܟܘܬܐ ܥܒܕܐ ܝܠܗ ܩܐ ܕܝܝ، ܡܘ ܥܒܕܢ ܓܘ ܕܐܗܐ ܦܠܫܐ، ܕܐܠܗܝ ܐܫܘܪ ܫܘܕܪ ܠܗ ܩܕ ܬܠܡܢ ܠܗܘܢ ܐܢܝ ܡܠܬ̈ܐ ܚܢܦ̈ܐ. ܒܥܝܐ ܝܠܗ ܡܙܝܕܐ ܠܕܐܢܝ ܡܣܐ ܐܢܫܐ ܒܪܝܟܐ. ܪܒܐ ܨܦܝܝ. ܒܢܘܡܬܢ ܐܫܘܪ، ܗܘܝܬܘܢ ܒܣܝܡ̈ܐ ܩܐ ܫܡܥܬܘܟܘܢ ܘܓܫܩܬܘܟܘܢ ܚܘܪܙܢ ܗܢܐ. ܐܡܘܢ ܬܠܩܢ ܒܝܘܟܘܢ ܒܪܡܫܐ ܕܝܘܡܐ ܕܚܕܒܫܒܐ ܕܩܕܡ. ܗܠ ܗܕܐ ܫܒܩܢܘܟܘܢ ܥܡ ܪܚܡܐ ܕܠܐ ܡܪܝܐ، ܥܡ ܪܚܡܐ ܕܐܠܗܐ. ܦܘܫܘܢ ܒܫܠܡܐ. ܕܦܢܐ ܕܚܒܘܪ ܟܠܐ ܠܝ. ܟܡܐ ܚܫܢܐ ܚܙܐ ܠܝ. ܘܪܕܐ ܢܫܝܠܗ ܒܙܝܩܐ. ܘܪܪܐ ܠܐ ܫܡܥ ܠܝ. ܚܒܘܪ ܝܐ ܚܒܘܪ، ܢܘܐ ܒܢܘܢ̈ܐ ܕܐܬܘܪ، ܚܕܝܐ ܝܘܚ ܠܡܪܙܢܘܟ، ܫܡܥܚ ܬܘ.